ଗୁଡ୍ ମର୍ଣ୍ଣିଂ। ଆଜି ଗୁଟେ ସକାଳ ସେଇ କାମ ସେନ। ଶୀତରେ ସକାଳେ ଏନ୍ତା ଲାଗୁଛେ। ଆର୍ ମୁଇଁ ତୁଲି ଆସିଛେ ଛତୁ। ଏଟା କାଁ ହେଲା? କି ଛିଡ଼ି ଦେଲା। ଏଇଟା ଦେଖ, ଫୁଟିଛେ ଦୁଇଟା କି ତିନିଟା। କାଲି ଇଆଡ଼େ ଦିଶୁଥିଲା ବୋଲିକିନା ଛେକି ଦିଅ ବୋଲିଥିଲି। ଚଲିଆ ଦେଖ, ତିନିଟା ଫୁଟିଛେ, କାଟସି ମୁଇଁ। ଦେଖ, ଆଜି କିନି ଫାର୍ଷ୍ଟ ଟାଇମ୍ ଆମର ଏତେ ବେଶୀ ଫୁଟିଛେ, ବେଶୀ ବେଲେ ତିନିଟା, ନାଇଁ ହେଲେ ଗୁଟେ ଗୁଟେ ନ ଫୁଟେ। ଆଗରୁ ବି ଯେତେ ଥର ପୁଆଲ ଜଗେଇଥିନୁ, କାଲି ଆଉ ଗୁଟେ କୁଢ଼ ହଉଛେ ବେଲେ କାଲିକେ ଫୁଟବା। ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଏଟା ଗନ୍ଦା ପାନି ପେଣ୍ଟ ବେଟା ହେଟା। ହେବା। ଏ ମା, ହେଟା ଗନ୍ଦା ବାଲା। ଆସ ରେ, ଛତା ଆଣବା ଆସ। ଫିକି ଦିଅ ପେଣ୍ଟ। ଭାଙ୍ଗବା ଦିଅ। ଛତା ଏଟା। ନଙ୍ଗୁ। ଆଉ ଏଇଟା ମୋର୍ ରନ୍ଧା ବଢ଼ା ଦେଖ, ଭାତ ଛଣା ହଉଛି। ଆଉ ଏଇଟା ଦେଖ, ଦାଲ୍ ପାନି ବସେଇ ଦେଇଛେ। ଗାଧବାର୍ ନି ଦେଲି, ନାସ୍ତା ପତର୍ ବି ନି କରବାର୍। ମା ଗାଧେଇଥିଲା ବେଲେ ଇଆଡ଼େ ପୂଜା କରୁଛି, ମୁଇଁ ତାପରେ ଗାଧେଇ ନି ଆଇଲେ ଭାତ ଛାଣି ଦେସି ଆଇଲ। ବସ୍ ଏନେ। ଆମର୍ ନାସ୍ତାରେ ଆଜି ଦେଖ, ମିନି ମିନି ଗୁଲାବ ଜାମୁନ ଆଉ ଏଇଠି ଚୁଡ଼ା ଉପମା। ମିଛେ ଗୁଟେ ଖାଇସାରିଲାନ, ଫିର୍ ଖାଉଛେ ମୋ ମା ସାଙ୍ଗେ। ହ୍ୟାଲୋ, ମୁଇଁ ଜଷ୍ଟ ଗାଧେଇକରି ଆସିଲି, ମା ତ ପୂଜା କରି ସାରିଲାନ। ଆଉ ଏବେ କର୍ମା ନାସ୍ତା ହେଲା। ଭଲସେ ଖା, ଟିକେ ଟିକେ ଖା। କେନେ ଚାମଚରେ ଗଲା ରେ ବେଟା? ଆଉ ଆଜି ଚାଲିଛେ ଦେଖ ଖରା ପାଗ, ମସ୍ତ ଖରା ଦଉଛେ। ବର୍ଷା ଆମର୍ ଇଆଡ଼େ କିଏ ଜାନି ଏଥର ହେବା କି ନାଇଁ, ବର୍ଷା ତ ଅଛେ ବୋଲଛେ ଯେ ବାକି। ଖା, ତୋର୍ ସୁକେ ଖା। Very good. ଖା। ଖା, ତୋର୍ ସୁକେ ଖା। ତ ବାଦାମ ନାଇଁ ଖାବାର, ବାଦାମ ନାଇଁ ଖାବାର। ଆମର ଦେଖ ରାନ୍ଧା ଚାଲିଛେ, ରନ୍ଧା ବଢ଼ା। ଏଠି କଦି ଟିକେ ଜଷ୍ଟ ସିଝେଇ ଦେଇଛେ। ଆଉ ଏଇଟା ମୋର୍ ଛୁଆ ଗୋଟେ ଅଣ୍ଡା ଆମଲେଟ୍ କରିଦେମି ବୋଲି କାଟିଛେ। ଆମଲେଟ୍ ବୋଲଛେ, ସରି, ଭୁଜିଆ। ସିଝାଟା ଟିକେ ପସନ୍ଦ ନାଇଁ କରେ, କମ୍ ଖାଏ, ସେଥିର୍ଲାଗି ଟିକେ ଭାଜି। ଏଇଟା ଚାଲିଛେ ମସଲା ପ୍ରିପାରେସନ୍। ଏଥର ଲାଗି ଛତି। ଆଉ ଇଆଡ଼େ କଲରା ଆଲୁର ଭଜା ବି ହେଇସାରିଲାନ। ଆଉ ଇଆଡ଼େ ହେଇସାରିଲାନ ଦାଏଲ୍ ଭାତ୍। ଆଉ ଏଠି ଫିର୍ ଦାଏଲ୍ କେତେ ରାନ୍ଧ ହେଇଛେ ଦେଖ। ଏଇଟା ଆମର୍ ପୂଜାଲା ଘରଟା। ପୁହ୍ଲା ରହୁଛନ୍ ବେଲେ ଦାଏଲ୍ ଟିକେ କରିଦେଇଛେ। ଆଜି ଶାଗ୍ ସୁଗି ନି ତୋଳିନ। ଦେଖ ଆମର୍ ଛତି ଆଜି ସୁଖା ନି କରି ଟିକେ ଲଟପଟା କରାହେଇଛେ। ଆଉ ଇଆଡ଼େ ହେଇଗଲାନ କଡି ଭଜା। ଦେଖ, ପିଆଜ ଗୁଟେ ଦେଇକରି, ବେସନ ଟିକେ, ମସଲା ଟିକେ ଦେଇକରି ମସ୍ତ। ଆଉ ଇଆଡ଼େ ଚିକେନ ଆମର୍ ପୂଜା ଲାଗି ଦେଇଛେ ତାର୍ ବାବାକେ। Hello, good evening. Fresh ହେଇ ହୁଆ କରି ମୁଇଁ ତେଲ୍ ତୁଲା ମାଖି ସାରିଲିନ। ତେଲ୍ ମାଖିଦେନି। କାଲି ମନ୍ଦିର୍ ଯିମି ବୋଲୁଥିନି, ନି ଯାଏନ। ଏକଲା ହେଲେ ଯିବାର୍ ଲାଗି ଭଲ୍ ନାଇଁ ଲାଗେ ଆକ୍ଚୁଆଲି। ଆଉ ଫିର୍ ଛୁଆ ଗୁଟେ ଅଛେ, ଫିର୍ ଯିବ 10 ବାଜିଯିବା। ଭିଡ଼ ଥି ଫିର୍ ମୋର୍ ଛୁଆ ଫିର୍ ରହେନି। ହେଲେ ହେଥିର୍ ଲାଗି ନି ଯାଏନ, ତେଲ୍ ଟିକେ ଲଗେଇ ଦେସି। ଏବେ ଗାଡ଼ି ଆଡ଼େ ନି ଯିବୁ, ଗରମ ହଉଛେ ବେଟା। ଟିକେ ଅଏଲିଂ ନି କଲେ ମତେ ନି ରଖିପାରେ ମୁଡ଼େ ମୁଡ଼େ। ଥା ତ ମା। ଆଉ ଯେନ୍ ସେ, କାଁ ହେଲା? ଓହୋ। ଆଉ ଯେନ୍ ଅର୍ଡ଼ର କରିଥିନି ସବୁ କିନି ପଲ୍ହା ମାନେ ସବୁ ପାଞ୍ଚଟା ଥି ପକେଇ ଦେଇଛେଁ ସବୁ। ଦେଖ କେତେ କେତେ ବୋଲେ କେତେଟା ମଞ୍ଜି ଆଁକୁରୁଛେ କି କେନ୍ତା କାଣା। ଦେଖ କେତେ ଗ୍ରୋଇଂ ହଉଛେ ଯେ, ଗ୍ରୋଇଂ ହେଲେ ସବୁ ଇନେ ଜଗାମି, ଇଟା ମାନେ ଖସରାମି। ମାନେ ପଟ୍ ନି ନ ବେଶୀ, ହେଟା ଏତ୍କି ନ ଅଛି। ହେନ୍ତେ ହେଟେ ଗଛ୍ କା ଜଗେଇ ପାରବ କେଁ? ତଲେ ଜଗାମି ଡାଇରେକ୍ଟ ଇଏ କରି କରି ଆଉ ଇଏ କର୍ମା ଆରୁ। ଏ ତ ଖରା ଗରମ ବହୁତ ହଉଛେ। ଏ ମା ଗଲା। କାଣା ଖାଉଛ ତମେ? ବଡ଼ା ବୋଲ, ବଡ଼ା। ଏଟା ଫିକି ଦେବୁ, ଇଆଡ଼େ ଫିକି ଦେବୁ, ଇଆଡ଼େ ନି ଫିକିବୁ। ଆଉ ଆଜିର ଆମର ଦେଖ ସନ୍ଧ୍ୟା ଟାଇମ୍ରେ ବଏଲ୍ଡ ଚଣା ମାନେ। ଆମ ଦେଖବା। ଦ, ବାଦାମ ଖା ତୁ। ହାଇ କର। ହ୍ୟାଲୋ। ହାଇ, ହ୍ୟାଲୋ, ଖାଇ। ବାଦାମ ଖାଇ, ବାଦାମ। ବାଦାମ ଖାଇବୁ? ଟାଇମ୍ 9:30। ନି ଶୁଇବା, ଝୁମରା ଲାଗୁଛି, ଶୁଇଲା ଶୁଇଲା ନି ଶୁଇବା। ଆମର୍ ଆସିଗଲା ଡିନର୍ ଟାଇମ୍। ଆମର୍ କାଣା ହେଇଛେ ରାତିରେ, ମାଖନ୍, ଆଲୁ, ପୋଟଲ୍ର ତରକାରୀ, ଦାଏଲ୍, ନୁନ୍ ଟିକେ କର୍ମି। ଲେମ୍ବୁ ତ ଅଛେ ଗଛେ, ମସ୍ତ ଖାଅ। ରାତିର୍ 10 ବଜେ ଦେଖ, ଇ ଛୁଆର୍ ଆଖି ଝୁମରା ନି ନ, ଆଉ ଆମେ ପାଠ ପଢୁଛୁଁ ଇହାଦେ। ନା ଗା ବେଟା, କହ, ଇଟା କାଁ କରୁଛି? ଦିଦି କାଁ କରୁଛି? ପଡଲା। ନଙ୍ଗୁ। ଏଟା ନି କର। ପାଠ ପଢ, ପାଠ ପଢ।